ພໍແຕ່ເພິ່ນໄຂ່ອອກມາແລ້ວ ໄຂ່ເພິ່ນຊິຈົມນີ້ພີ່ນ້ອງ ອີກ ຊິຈົມລົງໄປໃນນ້ຳ. ແຕ່ວ່າຄັນໄຂ່ອອກມາໃໝ່ໆ ເພິ່ນຊິລອຍຢູ່. ເຫັນບໍ່ ດຳໆ ນ້ອຍໆ ເປັນຈຸດດຳໆ ນັ້ນແຫຼະ ໄຂ່ເພິ່ນນີ້ລອຍຢູ່ ເຫັນບໍ່? ໄຂ່ກົບ ໄຂ່ກົບ. ພາພີ່ນ້ອງເບິ່ງໄຂ່ກົບ. ເອົາອີກສັກຄູ່ໃຫ້ເພິ່ນໄຂ່ອີກຈັກໜ້ອຍກ່ອນ ເພາະວ່າມັນມີຢູ່ໂຕສອງໂຕຢູ່ ເພິ່ນໄຂ່ຢູ່ດຽວນີ້. ເພິ່ນກຳລັງໄຂ່ບໍ່ທັນແລ້ວ ໃຫ້ເພິ່ນໄຂ່ອອກມັນເບິດຊະກ່ອນ. ເອົາ ສະຫຼຸບແລ້ວວ່າໄຂ່ຢູ່ພີ່ນ້ອງເອີຍ. ໄຂ່ຫຼາຍເຕີບ ໄຂ່ດີຢູ່ ໄຂ່ກໍສົມບູນນີ້ ໄຂ່ສົມບູນ ໄຂ່ດຳໄໝ ສົມບູນມາກ. ໄຂ່ກົບລອບນີ້ສົມບູນມາກ. ຄັນອອກເປັນໂຕກົບອອກມາກໍຊິແຂງແຮງດີແຫຼະ. ນີ້ ໂຕນີ້ກໍໄຂ່ຢູ່ ເຫັນບໍ່? ຊ່ວງຍາມມື້ເຊົ້າ